ଗୁରୁବାରୀ, ଏ ଗୁରୁବାରୀ। ଆଇଲି ନି। କାଁ ହେଲା ବାବା? ଯା ତ ନାନୀ, ପାନି ବୋତଲ ଆରି ଛାତା ପେଟି ଆନ୍, ମୁଇଁ ବେଡ଼ା ବାଟା ଲୋକ୍ ଯାଇବି। ଆଇବା, ଆନିଦେବି। ଚେମଟୁ କୋନ୍ତି ଗଲା ହୋ? ସକାଲେ ହେଲେ ଦିଶେ ନାଇଁ। କୋନ୍ତି ଗଲା ଅଛି? ଆରେ ବାବା। ତ ପାନି ବୋତଲ ଆରି ଛାତା ଆନ ବୋଲଲି କାଏ? ଛାତା କେନେ ତ? ଛାତା ଘରେ ଖୋଜଲି, ନାଇଁ। ଚେମଟୁ କୋନ୍ତି ଗଲା? କୋନ୍ତି ଗଲା କି ସକାଲେ ବାହାରଲା ଅଛି। ସକାଲେ ବାହାରଲା ଅଛି? ହଁ। ସେ ଆରି କୋନ୍ତି ଯାଏସି ତା। କୋନେ ପିଲାମନ ସଙ୍ଗେ ଲୁଡୁ ଖେଲତେ ରହେସି, ନହେଲେ ଭଲିବଲ ଖେଲତେ ରହେସି। ତାକେ କହି କହି ଥାକି ଗଲିନି। ନା ଶୁନେନି ସେ ଆରି। ଆଇଲେ ବୋଲେ କହିଦେସ୍, ବେଡ଼ା ବାଟେ ବାବା ଗଲା ଅଛି, ଛାତା ନେଇ ଦେସ୍ ପୁନି ବୋଲି, ହାଁ? ହଁ। ନାନା, ଲୁଡୁ ଖେଲୁ କି ହୋ? ଲୁଡୁ ଖେଲୁଛେ ହୋ, ମୋକେ ତ ଡାଉ ଗୋଟା ନାଇଁ ହୋ। ମୋକେ ଗୋଟେ 50 ଟଙ୍କା ଅଛି, ବାବାର ମୁନା ତୁ ବେଟଲି ଅଛି। ତୋକେ ସିନା ଅଛି, ମୋକେ ତ ଗୋଟା ଡାଉ ନାଇଁ, ଡାବୁ ନାଇଁ ସିନା। ମୋର୍ ଲଗେ ଛାତା ଗୋଟା ଅଛି ହୋ, କେଲେ ବାନ୍ଧା ଧରଲେ ଦେଇ ଦେ ରେ ଗୋଟେ 50 ଟଙ୍କା ପାର ଦେଲେ, ତାର ପଛେ ଜିତଲେ ନିକତି ତୁଇ। ଓହୋ। ଏ ତ ଗୋଟେ ଆଇଲାନି ହୋ, ତାକେ ଟୋପି ପିନ୍ଧେଇବେ। ହଁ, ହଁ, ଆସ, ଆସ। ଓଏ, ତାକେ ଟୋପି ପିନ୍ଧେଇବେ। କାଇ କଲାସ୍ ନି ହୋ, ବସଲା ଆଛାସ୍? ଏ ଦେ ହୋ, ଗୋଟେ ବିଚାର କଲୁନି କାଏ। ଆଲେ, ଏ ବାଟେ ଆସି ଦେଖା, କାଇ ବିଚାର କଲାସ୍ ନି ହେଲେ? ହୋ, ଟୋପି ପିନ୍ଧାଉ ବେ। ବିଚାର ହୋ, ଆଲେ କହି ଦେଖା। ଏ ଦେ ହୋ, ଛାତା ଗୋଟେ ମିଲାଇଲୁ ଅଛୁ। କୋନ୍ତି ମିଲାଇଲା ଆଛାସ୍ କି ଘରେ ଥାନୁ ଏନେ ବେଟି ଆନଲା ଆଛାସ୍ କି? ନାଇଁ, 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 ମିଲାଇଲୁ ଅଛୁ ହୋ। କାଇ ବୋଲଲାସ୍ ନି ତ? ହଏ, ହଏ, ଛାତା 100 ଟଙ୍କା ପାର ଦେଲେ କାର୍ ଲଗେ ବାନ୍ଧା କରିଥି ହୋ। ହାଟେ ତ 120 ଲାଖ ନୁଆଟା ମିଲଲାନି, ତମେ ପୁରୁଣାଟାକେ ବାନ୍ଧା କରବାକେ 100 ଟଙ୍କାକେ ତମେ ଦେବୁ ବୋଲଲାସ୍ ନି ଯେ। ହଏ, କେତେକ ଦେବୁ ବୋଲୁସ୍ ନି? 50 ପାରା ଦେବି। ହେଲେ କାଇ ବୋଲୁସ୍ ନି ହୋ? କାଇ ରେ କହି ଦେବୁ କାଇ 50 ଟଙ୍କାକେ? ହଏ, ଦେ ଦେ। ଆଲେ 50 ଦେବାର କାଇ? ଦେ କାଇ ତେନେ? ଡାବୁ ଅଛି, ଚେଞ୍ଜଟା ନ ରେଲା। ତୋର ଲଗେ ଅଛି କି ହୋ ଚେଞ୍ଜଟା? ମୋର ଲଗେ ନାଇଁ ଚେଞ୍ଜ। ତ ଏସିର ଦେଖି ଦେଖି। ଆଚ୍ଛା, ହଁ। ଆଲେ ଆନ୍ ଦେଇ ର, ମୁଇଁ ପଚକ ଚେଞ୍ଜ କରି ଦେବି ତୁମ। ଏ ଦିଅ 50 ଟଙ୍କା ନିଆ। ଦେ। ଛାତା ଆନା ବେ କାଇ? ପାନି ଆଇସି ବେ ହୋ, ଢେର ତ ରୋଡ ବାର ଆଇସି ମସ୍ତ। ହଁ। ଏଥର ହେଲା କାଇ? ହଏ। ଜୁ। ଜୁ। ମୁଇଁ ଘରେ ଯାଇକରି ବାହାରଲି ନା, ଖେଲବାକୁ ଯିବାର ଅଛି। ଜୁ। ହଁ, ଯା, ଜୁ। ଜଲଦି। ଖରା ଜବର, ହଁ? ପିଲାକେ ଛାତା ଆନ ବୋଲଲି, ଟୋକେ କହିଦେଲା କି ନାଇଁ? ହଁ? ପାନି ମେଘ ମେଘ ପାରା କଲାନି, ଆଇସି କେନ୍ତା ହେଲି? ଖରା ମିଶା ଜବର ଛେକଲାନି ଆଜି। ହଁ? ଖରାକେ ଏଇତି ଗଛ ଗୋଟେ କାଚେ ବୋଲି ସିନା, ନହେଲେ କେନ୍ତା ହେବା? ପିଲା ଛାତା ଆନଲାନି କି ନାଇଁ? ଦେଖି, ଦେଖିବି ତ। ନନି ଗୁରୁବାରୀ। ଆଇ ନନି। ବାବା ଛାତା ଖୋଜତେ ରହିଲା, ଛାତା ନେଇ ଦେସ୍ ବେଡ଼ାଏ। ଯା ଛାତା ବେଟି ଆନ, ଗାଇ ନେଇ ଦେବି। ତୁଇ ତ ଛାତା ନେଲୁ, ତୁଇ ନେଇ ଦେଲେ ଦେସ୍, ନହେଲେ ନାଇଁ, ବାବା ହୁଡ଼ତେ ରହିଲା। ସତ୍ କଥା କା, ଛାତାକେ ତ ବାନ୍ଧା କରିଦେଲି ଅଛି। ମୁଇଁ କୋନ୍ଥି ଛାତା ବାବାକେ ନେଇ ଦେବି ବେ? ବଡ଼ ଧାନ୍ଦା ହେଇଗଲା ଏଟା। ଏ ଦେ ଇତି ଅଛି ଗୋଟେ ଫାଟଲା ଛାତା। ଏଟା କାକା ନେଇ ଝଗିରି ବେ। ବାବା, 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 ଏ ବାବା। ଆଇଲୁସ୍ କି ହୋ? ଆଇଲି ହୋ। ଛାତା ଆନଲୁସ୍? ଏ ଦେ ଛାତା ଆନିଦେଲି ଅଛି। ଏ ଦେ, ଇତି ସମୟ ଦେ, ସାରି ଯାଇ କରି ଗୋରୁ ଢିଲ। ହଁ, ହଁ। ଗୋରୁ ଢିଲ, ହାଁ? ହଁ, ଛାଡ଼ିଦେଲି ଅଛି, ହାଁ? ପିଲାମନ ସଙ୍ଗେ ଲୁଡୁ ନା ଖେଲତେ। ହଁ, ହଁ। ଆଇବି ମୁଇଁ ଏବେ, ହାଁ? ହଁ, ହଁ। କୁରବାନିଆ ଲାଗଲାନି, ହଁ? ପାନି ଗୁଡ଼ି ଖାଇବି ତ। ବାସି ପେଜ ଗୁଡ଼ି କେନ୍ ରେ ହେତା ବେ? ତ ଟିକେ ପାନି ବୋଲଲି, ପାନି ଏକା ଦେଇଦେଲା ଆରେ। ଏ ଦେ, ବୁଧବାର ଦିନେ ନୂଆ ଛାତା ଗୋଟେ ଘେନିରେଲି। ଏଟା କୋନ୍ଥିର ଚିଲିମ୍ ଧରଲା ଛାତା ପିଲା ଆନିଦେଲା ଅଛି, ହଁ? ନୂଆ ଛାତା ଦୁଇଟା ରେଲା, କୋନ୍ଥି ସଙ୍ଗାଇଲା ପିଲା? ଆର୍ ସଙ୍ଗେ ପାରି ନା ହେଇନି। ଦେଖି ଦେଖି ବି ତ ଏଟା କୋନ୍ଥିର ଛାତା ଆନିଦେଲା ଅଛି। ୟା, ଫାଟଲା ଛାତା ହୋ। ମରାଇଲା କି ନାଇଁ ଏ ପିଲା? ଓହୋ, ତା ପିଲା କେତେ କହିବାର ହୋ, କହି କହି ଥାକି ଗଲିନି। ଫାଟଲା ଛାତା ଆନିଦେଲା ଅଛି। କେନ୍ତା କରବାର ବେ ଆରେ? ନାଇଁ, ଆରେ ଯିବି ତା ବେ ଅଲ। ସବୁ ପିଲାମନ କାମ ଧାମ କଲାଇନି। ଆର୍ କେତେ କହିବାର ହୋ, କହି କହି ଥାକି ଗଲି। ସବୁର ପିଲାମନ କେଡ଼େ ସୁନ୍ଦର, ମୋର ପିଲା ଏକା ଫାଲତୁ ହେଇଗଲା। ନାଇଁ, ଆର୍ ସଙ୍ଗେ ନାଇଁ, ଆଜି ଯିବି ତା। ଆଇଲେ ବୋଲେ କାମ କରିବି। ଓହୋ, ଏ ଫାଟା ଛାତା। ଏ ଭାଙ୍ଗି ତ ଗଲା ଆରେ। କାଁ କରବି? ପିଲା ଯେନ୍ତାରି, ଏ ଛାତା ସେନ୍ତାରି। 6। ବାହାରଲା। 6। ଗୋଟେ ମାଡ଼ ହେଇଗଲା ରେ। 6। ହେ ରେ ବାବା ଆଇଲାନି, ଛାତା ବାନ୍ଧା କଲାଟା କହିନା ଦେ। ନା କେନ ନା କହିବି। ନା କଦେ। ହଁ, ନା କହିବି। ମାର। ଗୋଟିଏ। 6। ବା, ସାକାର, ଇତି ବସଲୁ ଅଛୁସ୍ କି, ହଁ? ତୋକେ ଗୋରୁ ନେ ବୋଲି କରି କହିଲି କାଏ, ଲୁଡୁ ଖେଲଲୁସ୍ ନି? ହଏ, ଯିବି ବେ କାଏ, ଯିବି ବେ। ହଏ, ଯେ ଛାତା କେନେ, ହଁ? କାଁ ହେଲା ଯେ? ଏଟା ଫାଟଲା ଛାତା ଆନିଦେଲୁ ଅଛୁ, ସେଟା ଭାଙ୍ଗି ଗଲା, ବୁଧାର ହାଟେ ନି ମୁଇଁ ନୂଆ ଛାତା ଆନିଦେଲି, ନୂଆ ଛାତା କୋନ୍ଥି ସଙ୍ଗାଇଲୁ? ଏ ଦେହ, ସୁନୀଲ ଛାତା ବାନ୍ଧା କଲା ଅଛି। ଓହୋ, ସୁନୀଲ ଲଗେ ବାନ୍ଧା କଲୁ ଅଛୁସ୍। ତୋକେ କେତେ କହିବାର ହୋ, ଏ ଲୁଡୁ ଖେଲି ଖେଲି କରି ଦୁଇ ଥର ମେଟ୍ରିକ ଫେଲ ହେଲୁସ୍। ସେତକିରେ ମିଶା ତୋକେ ବୁଦ୍ଧି ପୁରେ ନାଇଁ ଆକା, ଲୁଡୁ ଲଗେ ବସଲୁ ଅଛୁ ସେ ପିଲାମନ ସଙ୍ଗେ, ସାନ ସାନ ପିଲାମନ ସଙ୍ଗେ। ତୋକେ ଲାଜ ଲାଗେ ନାଇଁ କି ହୋ? ହଇ ରହ ବେ, କାଇ ଯିବି ବେ। ଓହୋ, ତୋକେ ଏରି ପାରି ନା ହେନି ହୋ। ଏ ଲୁଡୁ ଏରି ଭଲିବଲ ଆକା ତୋକେ ଜୀବନ ଖାଇଲା। କେନ୍ତା ହେବା ପାଇଁ ଇଚ୍ଛା ଅଛି ହୋ? ଓଏ ହେଲା ବାବା, ଆଜି ଠାନୁ ଭଲିବଲ ଆରି ଲୁଡୁ ନା ଖେଲିନି ହୋ, ତୋର ସଙ୍ଗେ କାମ କରବି। ପିଲା ବେଲେ ହିନି ତମକେ ଦୁଇ ଭାଇ ବହିନୀକେ ବାଡ଼ାଇଲି ଉଡ଼ାଇଲି। ସେତକିରେ ମୁଇଁ ବେଡ଼ା ବାନ୍ଧା କରି ନାଇଁ, ହିକନ୍ତି ଜାଲ ହେଇ ନାଇଁ। ତୁ ଏବେ ହିନି ଛାତା ବାନ୍ଧା କଲୁସ୍ ନି ବୋଲେ ମୋକେ ଦାଣ୍ଡର ଲୋକ କାଇ ବୋଲବା? ବେଡ଼ା ଖାଣ୍ଡେ କାଛେ, ସେଟା ନା ବାନ୍ଧା କରୁ ବୋଲି କାଇ ଗ୍ୟାରେଣ୍ଟି ଅଛି? ଏ ହେଲା ବାବା, ତୋକେ କହିଲି ନି କାଇ, ଆଜି ଠାନୁ ଭଲିବଲ ଆରି ଲୁଡୁ ନା ଖେଲି ହୋ। ଛାତା ଆରି କଡ଼କି ଦେ, ବେଡ଼ାଇ ଯିବି। ଏତେ 50 ଟଙ୍କାକେ ସୁନୀଲ ଲଗେ ଛାତା ବାନ୍ଧା କରଲି ଅଛି, ଯା ଆରି ନିକି ଆନ। ଏତେ ଆଜି ନା ଯାବେ ବେଡ଼ାଇ। ହଁ। କାଲିକେ ହିନି ବେଡ଼ାଇ ଯା, ଆଜି ଗୋରୁ ଗାଇ ସାଲେ ବାନ୍ଧି ହେଲା ଅଛତ୍, ଆସି କରି ଗୋରୁ ନେ। ହଁ। ମୁଇଁ ଗଲି ନି, ହାଁ? ହଁ, ହଁ। ଆଲେ ହୋ, ମୋବାଇଲ ଦିଆ, ମୁଇଁ ଯିବି ବେ। ଲୁଡୁ ନା ଖେଲୁସ୍ ନି କିଆ? ଦେଖଲୁସ୍ କାଇ କି ବାବା କେନ୍ତି କୁସକୁଟି ହେଲାନି? ତମକେ ତ କହିରେଲି ନା କହିଦେସ୍ ବୋଲି। ତମେ ତ କହିଦେଲାସ୍, ମୁଇଁ ନା ଖେଲିନି। ଆଲେ ମୋବାଇଲ ଦିଆ ହୋ, ମୁଇଁ ଯିବି ବେ। ଏ ଦେ ନା। କେନ୍ତା ଲାଗଲା ଭାଇମନ ଆମର୍ ଫାଟଲା ଛାତା? ନିକ ଲାଗଲେ ଲାଇକ୍ ଆରି କମେଣ୍ଟ।